ମୁଁ ହେଉଛି ନେଉଳ ମହାନ୍ତି ଏପଟୁ ଖାଆନ୍ତି ସେପଟୁ ଖାଆନ୍ତି ହେଲେ ମୁଁ କାର ନୁହନ୍ତି ଆରେ ଏଇ ତ এই অশ্ব ধরি আসুছি মোহর নিকটে এই লাম্ব তো আসিলানি মোহর নিকটে বাবা অশ্ব ধরিকি আসিলানি হউ আসু কিছু চিন্তা করিবানি আজি যেমিতি হেলে মো রূপটাকে বদলাই দেবি না আজি পর্যন্ত সমুদ্র সাথে বুলি বুলি কিছু পাইলেনি আজি যেমিতি হেলে মো রূপ বদলাই কিছু পয়সা উপার্জন করিবি জমা ছাড়িবিনি রূপটাকে যেমিতি হেলে আজি বদল করদেবি যা আউ ডেরি কলে হবনি সি আসিবা আড়ু মু আগ রূপ বদলাই দেবি যাচ্ছি तृतीय पांडव अर्जुन का पुत्र वीरईलावंत आम्भ पांडव जो बलात्कार कर बंधन मौताकू तभी उपयुक्त शिक्षा मौताकू तभी उपयुक्त शिक्षा ये क्या तुम्हें क्या तुम्हें मु पचारू छपरा क्या तुम्हें मुकुंदा मुकुंदा हूँ मुकुंदा मु कुंती कुंती पूरा कुंदा ये मु कहया कथा कहूँ कि मो अशटा कुआडे हजि जाइए मु खोजी खोजी पूरा नयंत हो गले हेले कौन हम से अश ठार मु जहाँ पैसा दी पैसा इनकम करी चला आम पांच पानी भलरे चली जाऊँ ये अशटा कुआडे हजि जाइए मो घरे मो स्त्रीटा भारी उदंडी अश नहीं कि नगले सी मत खाइबा पीवा सब बंद करदेव मु तुम परी जने घटक रक्षक खोजुली तमे मो घटकर सबु जत्न ठीक भाव तो सबु जत्न करी ता गोड़ ठारू मुंड पर्यंत सबु करी हगिला ठारू मुटिला पर्यंत जेते काम परिश्रम पड़ुची पड़ू पछे मु सब करी ना हेले किंतु ता माने तुम्हें किछि नेबा पई चाहुछ देवी तुम्हें जहाँ चाहुछ निश्चय देवी किंतु मो खटकर सबु जत्न ठीक भाव करी परिबो तो करी परबी आज्ञा सही थरा मु ढिला करबी जेते परिश्रम पड़ुची पड़ू सब मु जत्न नहीं परिबी किछि असुविधा नाही ए अश्व महाराष्ट्र तिगोत्र शिवपुर गगनपुर हनुमंतीपुर सहस्र राज्य बुले राजा मान को पराहत कर अशोक मणिपुर राज्य बुलाओ बलात्कार कर बंधन तार मस्तक काटिदेव तार हाँ मो तार मस्तक छेदन नियम कुंद तुमर
ଅମୂଲ୍ୟ ଉପହାର ଦବ ଏଇ ନିଅ। କାଇଁ ଦଉନ ଦେଲେ ତ ଘୋଡ଼ାକୁ ପୁରା ପୋଛା ପୋଛି କରିକି ରଖିବି ଆଉ କଣ କେଡ଼େ ନମ୍ବାଟେ କାଢ଼ିଲେଣି ତ ବଢ଼ିଆ ଦେଇଛି ଯାଆନ୍ତୁ ଆଜ୍ଞା ଯାଆନ୍ତୁ କିଛି ଅସୁବିଧା ନାହିଁ ଘୋଡ଼ାକୁ ପୋଛା ପୋଛି କରିକି ଆଜି ଗାଧେଇ ଦେବି ସାବୁନ ମାରିକି ଏଇଟା ଶଳା କଣ ଇଆଡ଼େ ସିଆଡ଼େ ଯାଉ ହଉଛି କିରେ ଘାସ ଖାଇବା କଥା ମୋତେ ଖାଇବାକୁ ମାରିବ କହୁଛି ବୋପା ଶଳା ଆଜି ସକାଳୁ ସକାଳୁ କିଣିକି କେତେ ଧନ ସମ୍ପତ୍ତି ମୋତେ ମିଳିଲାନି ବଢ଼ିଆ ଶଳା ମୁକୁନ୍ଦ ବେଶ ଧାରଣ କରିବାରୁ କେତେ ଧନ ଉପାର୍ଜନ କଲି ହଉ ଏମିତି ମୋର ଧନ ଦରକାର ଶଳା ଧନ ସିନା ଦରକାର ଆଇନି ହେରି ତାଠୁ ଲୋଭରେ ଏଇ ଶଳା ମାରେଣା ଘୋଡ଼ାଟା ଏ ଶଳାକୁ ମୁଁ ପାରିବି କି ନାହିଁ ଏମିତି ଅଟୋ ଯାଉଛୁ ମାରିବୁ ବୋଲି ରହି ରହି ମାରୁନୁ ଶଳା ଅଜାତିକୁ ବଣିଜ ବେପାର ଏ ବେପାର ମୋଟା ମୋଟା ସିଂହ ଟିକି ଫୋପାଡ଼ି ପକେଇବ ବୋପା ଏରା ସିଂହ ଏରା ଶଳା ଘୋଡ଼ାର ସିଂହ ନାହିଁ କହୁଛନ୍ତି ଆର କେଡ଼େ ଡେଙ୍ଗା ଡେଙ୍ଗା ସିଂହ ବୋପା ତଳ ଆଡ଼ୁ ତାଡ଼ିବ କି ଉପର ଆଡ଼ୁ ତାଡ଼ିବ ମୁଁ କିଛି ଜାଣିପାରୁନି ଘରେ ବାପା କାଇଁ ହଲଉଛି ଏତେ ଜୋର ହଲାଲେ ମୋତେ ଡର ଲାଗୁଛି ଧରି ଅଛି ଯେଉଁ ଘୋଡ଼ା ସଭାଜନେ ଧରି ଅଛି ଯେଉଁ ଘୋଡ଼ା ସଭାଜନେ ଧରି ଅଛି ଯେଉଁ ଘୋଡ଼ା ସକାଳୁ ଦେଖିଲି ଆମରି ବାରିରୁ ସକାଳୁ ଦେଖିଲି ଆମରି ବାରିରୁ ପାଡ଼ି ଖାଉଛି ଘୋଡ଼ା ଧାଇଁ ଧାଇଁ ଗଲି ମୁହିଁ ବି ସେନାପତି ଘର ପିନ୍ଧା ଧାଇଁ ଧାଇଁ ଗଲି ମୁହିଁ ସେନାପତି ଘର ପିନ୍ଧା ଓଟାରି ଆଣିଲି ଆଗେ ଥୋଇଦେଲି ଓଟାରି ଆଣିଲି ଆଗେ ଥୋଇଦେଲି ଦୁଇ ବିଡ଼ା ଭଲ ନଡ଼ା ସଭାଜନେ ଦୁଇ ବିଡ଼ା ଭଲ ନଡ଼ା ଦେଖି ଯାଇ ଘୋଡ଼ା ଧାଇଁ ପଳାଇଲା ଆମରି ଘରର ଧଡ଼ା ଦେଖି ଯାଇ ଘୋଡ଼ା ଧାଇଁ ପଳାଇଲା ଆମରି ଘରର ଧଡ଼ା ବାବାରେ ଶଳା ମାରଣାଟା ବାପା ମାଲ ବୋପାଲ କହି ଗୋଇଠା ଖାଇଲି ଚାହୁଁ ଚାହୁଁ ତିନି ଗଡ଼ା ସଭାଜନ ଚାହୁଁ ଚାହୁଁ ତିନି ଗଡ଼ା ଶଳା ଯୋଉ ନାତ ମାରୁଛି ମୋର ସବୁଆଡେ ଫଟେଇ ଦଉଛି ମୁଁ କାହିଁ ତାଠୁ ଶଳା ଧନ ସମ୍ପତ୍ତି ଲୋଭରେ ଆଣିଲି କି ଆଣି ଘୋଡ଼ାଟାକୁ ଆଣିକି ବଡ଼ ଅଡୁଆରେ ପଡ଼ିଗଲି ବୋପା ମା ଯାହାହେଲେ ଆଣିଛି ତ ଧନ ଲୋଭରେ ଯେମିତି ହେଲେ ତାକୁ ସାଉଁଳା ସାଉଁଳିକି ତା ସିଂହ ଫିଙ୍ଗ ତାକୁ ଯତ୍ନ କରିକି ରଖିବାକୁ ପଡ଼ିବ କିଏ ତୁ ହେ ମୂର୍ଖ ବିରାଦର୍ପେ ବୁଲାଉଛୁ ଅଶ୍ଵ ଏ ମଣିପୁର ରାଜ୍ୟ ମୁଁ ମୁକୁନ୍ଦ ଘଟକ ରକ୍ଷକ ମୁକୁନ୍ଦ ଏ ହଉଛି ପାଣ୍ଡବଙ୍କର ଅଶ୍ଵ ଆକୁ ଯିଏ ବାନ୍ଧିକି ରଖିବ ତା ମୁଣ୍ଡ କାଟ କରିବେ ପାଣ୍ଡବ ତୃତୀୟ ପାଣ୍ଡବ ଅର୍ଜୁନ କାଟି ପକେଇବେ ଚୁପ୍ କର ମୂର୍ଖ ତୁ ପୁଣି ବଡ଼ ଦମ୍ଭେ କହୁଛୁ ଏ ବୀର ବାପୁର ବାହନରେ ବଡ଼ ବଡ଼ କଥା ପୁଣି ମାଥାକୁ ହଲାଇ ନାଇଁ କହିବି କୋଉଠେ ତମେ ଜାଣିନ ପାଣ୍ଡବ ମାନଙ୍କର କଥା ତାଙ୍କର ଏତେ ଟାଣ ପାଣ ତାଙ୍କୁ ମାରି ପକେଇବେ ହଁ ମୁଁ ଜାଣିଛି ସେ ପାଷାଣ୍ଡ ପାଣ୍ଡବଙ୍କ କଥା ଆଚ୍ଛା ତମେ କଣ ଜାଣିଛ କହିଲ अरे अत्यंत दुर्बल सही पंडुबाल पोषा निशा खेल
ପାଟି କରନା ବେ ମତେ ତୁ ବୋଧେ ଚିହ୍ନିନୁ ମୁଁ ଘଟକ ରକ୍ଷକ ମୁକୁନ୍ଦ ତୁ କଣ ମତେ ନାଲି ଆଖି ଦେଖାଉଛୁ ଭାଇ ଏ ମୁକୁନ୍ଦ ସେ ଅସୁର ବାଗ ମୋ ହାତରେ ଦେ କହୁଛି ନାଇଁ ରେ ବାପା ଆରେ ଦେ ଏ ମଣିପୁର ରାଜ୍ୟରେ ମୁଁ ଅଶ ବୁଲଉଛି ମାନେ ବୁଲଉଥିବି ତୁ ମୋର କୋଟା ତାଡିଆ କଥା ତାଡେ ମୁଁ ଦେବିନି ଜମା ଦେବିନି ଭଲରେ କହୁଛି ଅସୁର ବାଗ ଦେ ମୁଁ କଣ ତତେ ଖରାପରେ କହୁଛି କି ମୁଁ ଜମା ଦେବିନି ଆରେ ଦେ କହୁଛି ମୂର୍ଖ ଜମା ଦେବିନି जा मूर्ख मुकुंद तोर से प्रभु निकटे जाई कहबो शक्ति बोले जिणी नेबे मते तुमरे यज्ञ सब हां हां शक्ति बोले जिणी नेबे यज्ञ सब मते गाड़ी करके ले लाऊ ओ पाला छोड़ा जो माड़ ये ससुर पुओ एठे जदी एते जोरे बाड़ेला ताको घरे तो गिने गिना कर दो थई बाबा रे चला से घोड़ा तो जहां ना तो मारुची ये ससुर पुओ कुआडू पळि आइला मते पूरा गोरु गाई बाड़ेला हया बाड़ेई नेला चारि आडे मोर फटे देलानी मकुंदा रे तो भाग्य पूरा खराब रे अरे मकुंदा धाकुंदा कंदा इयाडे पिंधा कुसियाडे पिंधा अरे मकुंदा धाकुंदा कंदा विधाता पेड़ा कुठिया गोईठा अरे मकुंदा धाकुंदा कुंदा किछिरे पहाड़ मंदा कुमंदा अरे मकुंदा धाकुंदा कुंदा कामुड़ी दियंते नालिया दंदा अरे मकुंदा धाकुंदा कुंदा नाली पड़ी दी होती सूची केंदा अरे मकुंदा धाकुंदा कुंदा चला जो माड मो बोपा दिह कुरुमिति माड खाई नथि हौ मु नेउल महंती एपटू खांती सेपटू खांती हेले मु कार नुहंती